book reading program ကနေအားလုံးကိုကျေးဇူးပါတယ်အဲ့တော့ကျွန်တော်တို့ဒီနေ့မှာလည်းဖျားခင်ဗိတ်တဲ့အတုံးပြုနေတဲ့ဆရာကြီးဇော်လင်းအောင်ရဲ့စာအုပ်တအုပ်ဖြစ်တဲ့ဂရီဂရန်တန်တဲ့ခြေလမ်းဆိုရက်ထေးရနေဒီခန်းကိုသူတို့ကဖတ်တော်မှာဖြစ်ပါတယ်အဲ့တော့အကေလို့ဒီနေ့ဒီစာအုပ်ကိုဖတ်ပြီးနားထောင်နေတဲ့အချိန်မှာခွန်အားရရဆိုရင်လည်းခြာရည်ထားစီခြင်းနဲ့အဲ့တော့ကျွန်တော်တို့သူတို့ကဖတ်သွားမယ်အဲ့တော
ဒီမှာပြောထားလေးဆိုရအစမှာရေးထားတဲ့အရာကဘာလဲဆိုရင်စံကြည်ပတ်အရက်စီကိုခြေလန်းတထောင်လမ်းနာထက်ဖရာအလိုတော်ရှိရဲ့အရက်ကိုခြေတလန်းလမ်းလိုက်တာဟာဘဝကိုအတိတ်ပဲနဲ့ပိုပြည့်စုံစေတယ်ဆိုရအရာကိုဒီနေ့ရေးထားတာဖြစ်ပါတယ်အဲ့တော့ကျွန်တော်တို့ဒီနေ့အခန်းလေးရဲ့ခေါင်းစဉ်ကဘာလဲဆိုရင် နာခံခြင်းလမ်းကနေသွားပါဆိုရဲခေါင်းစဉ်ဖြစ်ပါတယ်အဲ့တော့ဒီအောက်မှာပြောထားလိုက်ဆိုရင်နေ့စဉ်လမ်းနဲ့တည့်ရက်ခြေလမ်းတွေဟာနာခံခြင်းနဲ့လမ်းလာတာတာမမဟုတ်စံကျင်ဘက်အရက်စီကိုလာလူချို့ဟာနေ့တိုင်းတော့ခြေလမ်းတွေလမ်းနေတာပဲဒါပေမဲ့နာခံခြင်းတွေခြေလမ်းတွေထက်ပုံကန်းခြင်းခြေလမ်းတွေလမ်းလာပုံများတယ်ဖရာအလိုတော်ရှိတဲ့ဗန်းနိုင်ရက်ကိုရောက်ဖို့နာခံခြင်းခြေလမ်းတွေနဲ့သ
ပြီးတော့အခုထိနာခံခြင်းနဲ့မလန်းဘူးဆိုရင်ဘယ်လိုလုပ်မလဲအဲ့တော့ရှောလို့ရဲ့ခြားနာစီလေးခြေလန်းဆိုရဲခေါင်းစဉ်အောင်မှာဣတရီလလူတွေရဲ့ပထမဆုံးရှင်ပြီးရင်ရှောလို့အကြောင်းကောင်းကောင်းကြားဘူးလိမ့်မယ်ရုပ်စင်ကတော့ပြောစရာမရှိအောင်ထူးခြားလို့ပါဒါပေမဲ့သူ့ဘဝကတော့တာမန်မထူးခြားတဲ့ဘဝဆက်လန်းလေးပါပဲဣတရီလအမျိုးထဲမှာအငယ်ဆုံးတော့အမျိုးဘေးမဲအမျိုးထဲကနေပေါက်ဖွားလာတဲ
ပြောက်တဲ့ညီရှာဘုံတော်ဖွင့်ဖို့ဖခင်စီကန်းချက်ရောက်လာတယ်သူအိမ်ကထွက်လာတဲ့ခြေလမ်းဟာမဟာရည်ရွယ်ချက်ကြီးကြီးမားမားမရှိပါဘူးအဲ့တော့ဖခင်ခိုင်းတဲ့ညီပြောက်ရှာရှာဘုံတော်ဖွင့်ဖို့ပါနေရာတကာမှာစူးစမ်းရှာပေမဲ့ဘေးနေရာမှာမှမတွေ့ဘူး အရင်ကလည်းပျောက်ဖို့ပါတယ်ဒီလိုတခါမှမဖြစ်ဘူးရှာရင်ရှာရင်နဲ့ဖခင်လို့ရှင်မွေလာရှိတဲ့နေရာကိုရောက်လာကြတယ်ဟိုတကယ်တော့သူ့ကိုဖခင်ကမြေပြောက်ဖို့ရှာပွေဖို့လွတ်လိုက်ပေမဲ့တစ်ဖက်မှာဖခင်ကသူ့ကိုရှင်မွေလာနဲ့စုံတွဲပြီးတော့တိုင်းပြည်အတွက်လိုအပ်တဲ့ရှင်ပြည်နေရာမှာခံအပ်ပေးဖို့ပိတ်တည်ပြီးဖြစ်နေတယ်သူ့စီမှာဖခင်စကားနားထောင်ပြီးတော့လမ်းတဲ့ခြေလမ်းတွေဟာဖခင
ရှောလို့ဒီအလောက်ကိုညင်းလိုက်လို့ရပါတယ်။ညင်းရှာဖို့အလောက်ကိုညင်းလိုက်မယ်ဆိုရင်သူ့ကိုဖျားထားတဲ့ဘန်းတိုင်အလိုတော်ကိုလည်းညင်းပေပြီးသွားဖြစ်သွားမယ်ဆိုတာမမေ့ပါနဲ့။တခါတလေကျမတို့ကသင်တတ်ကြတယ်။ဒီလောက်လေးမနာခံတာဘဝအတွက်အရေးကြီးမှာမဟုတ်ပါဘူး။မထိခိုက်လောက်ဘူးဆိုပြီးတင့်ပေါ်မှာဖျားထားတဲ့အလိုတော်ကိုသိချင်နေဆိုရင်လက်ရှိဖျားထားတဲ့နေရာဖျားထားတဲ့ကောင်းဆောင်အောက်
ไปเตยชินยาชิได้อยากโกยาโพพะยาทะคินเนี่ยต้นโพชินဖြစ်တယ်ဒီအလုတ်ကိုနာခံခြင်းเนี่ยလက်ခံလိုက်တာအနာဂတ်လမ်းတွေပွင့်သွားစီတယ်ရှင်မွေလာစီမှာသူကြားခြင်းเนี่ยမြေပြောက်တဲ့အကြောင်းတွေကိုသူမကြားရပဲသူတခါမှထင်မထားတဲ့နိုင်ငံတော်အကြောင်းတွေဒါကြားရတယ်အဲ့နောက်နေ့မှာတော့ဖရာဘယင်ဘိတ်တိတ်ကိုလက်ခံရရှိပြီးပြတနာလို့သူထင်နေတဲ့မြေပြောက်ဟာမရှာဘင်းနဲ့တွေးဖို့ဖြစ်လာတယ်သူဘဝထဲမ
င်ရှာတာတွေလည်းမရှာဘဲနဲ့ပြန်တွေ့ပါလိမ့်မယ်။ရှိုးလူကနာခံခြင်းနဲ့ဖခင်ခင်အင်းကနေသက်သွားခဲ့တဲ့အတွက်ပြန်လာတဲ့အချိန်မှာတော့ခြားနာခြင်းတွေအပြည့်နဲ့ရောက်လာခဲ့ရတယ်။ဖခင်ရဲ့အကြံစီတွေနဲ့ဗိတ်တိတ်ကိုရရှိခြင်းကသစ်သက်တာကိုခြားနာစေပြီးအဲ့ဒီအရာတွေကိုရရှိပိုင်ဆိုင်ဖို့ကတော့နာခံခြင်းလမ်းကနေပဲသွားမှာပဲရောက်လိမ့်မှာဖြစ်တယ်။အဲ့တော့အဖြစ်ပြက်မတူပေမဲ့နာခံခြင်းတူရင်ဆိုရဲကောင်းစီအောင်မှာဘာပြောထားလဲဆိုဒါဝိနဲ့ရော့တက်ရောဘာထုလဲသူတို့ဖျားထားတဲ့အကျဉ်းစီဟိုရောက်ရှိသွားတဲ့ခြေလမ်းဟာနာခံခြင်းခြေလမ်းတွေပဲမဟုတ်လားဒါဝိဟာဖျားစီခိုင်းတဲ့အတိုင်းအကိုရီစီစားစရာပိုးလေးနဲ့ကောလျက်ဆိုတဲ့ဘလူးကြီးနဲ့သွားသုံးမိတယ်လူတွေမတိုက်ရေမတိုက်နိုင်လို့ကြောက်တူးတုံနေကြပေမဲ့ဒါဝိတတော့သူထိခိုက်အောင်မြင်ခဲ့ပြီတဲ့တိတ်ဆန်တကောင်လိုပဲသူမြင်ခဲ့တယ်။အဲ့တော့ဒီနေ့အဲ့ဒီနေ့မှာကြောက်ခဲသလုံးနဲ့ဂေါလျက်ကိုလိမ့်ကြစေပြီးသူပြောတဲ့အတိုင်းကောင်းဖြတ်ပစ်လိုက်တယ်။အဲ့တို့တိုက်ပွဲထဲကိုရောက်လာဖို့ဆိုတာဖခင်
สกาโกน่าจองจินแลงกันนี่ชอกแค่ยาเลยไม่เข้าล่ะอะแล้วยอดตะก็พะยาพะขินตั้วไข่เนี่ยอโกรีสีตั้วพี่รออโกรีหาไอ้กูรู้กูย้อมซาไปตัวไอ้แม่กูเพชรสีไปบ่ตันบีบียอมซาไล่ตาตะเกรอเพชรสีดาไม่เข้าเว้ยนะกูนี่ไปตะโหลจองเพชรตั้วแค่เลยไม่เข้าล่ะอะแล้วนาคันจินตูเบ้เมย์สุดแล้วก้องสิมาบาเปียวท้าเลยสวยยอดตะเนี่ยตาวิตะตามาเมย์เสียไม่กุนชื่อดาวิพะยาสกาน่าจองพี่รอตั้วล่ะไอ้ดิเนี่ยมาอ๋อมเนี่ย สิตุจีဖြစ်ပြီးတော့ရောတက်ရဲ့အောင်မြင်ခြင်းကတော့အဲ့ဒီနေ့မှာသူဖြစ်သွားတာဆိုတော့နာခံတာချင်းဖအဖေခိုင်းတာချင်းဖြစ်ပြတော်တော်များများသူပြီးဘာကြောင့်ရလက်မတူရလာလဲလို့တင်မိကောင်မေးပါလိမ့်မယ်တေချာတာတကူကတော့အနေရောက်စလုံးဖရာအလိုတော်ရှိရဲ့လမ်းကိုရောက်သွားစေပြီးတော့အဆုံးမှာအနေရောက်စလုံးအောင်မြင်နေဆိုတာပါပဲဒါကြောင့်နာခံချင်းရဲ့သားနဲ့ချက်ချင်းကောင်းတဲ့အရာတွေကိုပြန်မရရင်လဲရောတက်လို့တီးခံပါ နာခံခြင်းခြေလမ်းတွေကတင့်ကိုပြီးတော့မှဆိုးရတဲ့နေရာအရက်စီကိုရောက်စေမှာမဟုတ်ပါဘူးအဲ့တော့အဆုံးမှာဖျားပေးထားတဲ့ယူပါယုံပန်းနိုင်စီကိုတေချာပေါက်ရောက်လိမ့်မယ်တခါလေလူရီကနာခံခြင်းရလက်ကိုချက်ချင်းမြင်တွေ့ချင်ကြတယ်ဖျားအလိုရနဲ့ညီတဲ့နာခံခြင်းနာမန်နဲ့ဆိုရင်ဒီနေ့အတိအပွင့်နေဝိဝိဆဆာနဲ့ပြန်ရိတ်တန်းရမယ်ဆိုတာတေချာတယ်အဲ့တော့နမိတ်လက္ခဏာရဲ့အစကဘာလဲဆိုရင်ဒီ
piang lay zero ngale. Na kan ne si kan duye lo samu ye ji da gu tu yar. Lo ade zbi ya po ori teo ye ri te kan ne sura. Bah de be shi lo le. Aro da be me si kan duye shem de pi jar. Tu ye na kan jen jo. Di shen ne zbi ye gu ya la pi de. Le chi ti ne de lo lo pi bi lo jam ma zua le. A yago sound be lo ye ma sura ye shu is gago ma pi nai bu. Chin ya be me. Not Tom like it, Ching and his savvy. Jama Jinga, near you laddie. That's all tender dilemma. The bar one of Payaye. No may like an out, you chinry. Near you chin is so ye. Nakan Chinga, ye jizom pite surago, these eating up your body. A ludigo purely sheet to know what the same medicine Pia County period lamb. Ha, Pia pure is a garrigo, Nakan Jing anyway. Shout be your kid up, pite. You buy on a sheet, it in Yago, below Dwaya Melissa. Jono mati kebo. Ing tham jabi tebet jama, paja kanyalo. Yau tuare kaya binema, taya hone, paya nozo mutu kuja lare. Edin yamamaja kim payaka, jima de mudugo puro me. Dajao, payaka jono go miko me. Din yamangane atu mutetui, pubo nina lare. A chini de blue pinne pinne. Jono guru tare, nia sui, ne melo, sompia lade. Edima, belong ni yame. Below three jo yame sura, the kuma mati be met. Gong in parking is the gown, not town kid. Gay up in a malinit jacabi. Payaya two zan and a maid, a meow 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 drink, queen yaked. The old chima mizura, the game a dk you a mama. Payaya, taupat zendry, salo shazia pide, name it the go, cheetah queen yaked. I don't know can turn. Chill andry ha, me and think of paya pure and move the drigo minzima, the sari. A coo. Eddie Nakens in a shouting, shouting Pia Twazi in a lango. Yawi Pia Tari Banago, General Lamb in Yabi Sura, Joe. And a songy shawba. And look about Doga, a muya songa, sat at Tavi, Gongde Lu Suri. Then a Lumia Suga. Pia Aluro, then Shaw Lambo, sap UK Jabi May. A songy yaw de. Twaki de Luriaro, Nisu Pied. Not Tim Banago, yaw Dore Kama. Padma, Dudia Maya in love. A songy. This are she's what Billy so yen. A nasal, sway sudo yamaba. Satra Korea Babillo, a sonti ya on long with sore. Somja chatabo, take a yee. Langulama, Bamuso, John Rianide. Nason, Shaolan Jinha, Banking Lam Hodaro, de Charlie. Dazon Babi, Jonia Jonia. Som out, Lampuro Lurie. The word the Bianetta Dore Lurita, a sum of Bukeraga, Bokongway, Mhola. Lodamiaki Salama, a song demagana, Miala, you know. What the Kulong Malek Amuza, Sounda Nimbo, Sura, Mopchen Nindobu, Dajang Paya Lulu Lango, Shao Lan needed to read. A Sundi Yao, Sashao Zichene, Badi Bet, Jongri, a Sundi Shaoba. A rock Nakanchen Langa name a trappe, Matrane. A rock Payaga, Sholu the outdigo, but him kissy to now, Hobu. Payaga took that the media along over, Sholu go be a Yago, set Kanzazi Chine. Dabi me, Payaga. Bago baby in Samuel sitting. Below a chain name Yomuso, then I can be Sesha Mala Suraba. A choga, a chayari, Ada be me, Nakanjing out of blown machine.
ဖျားစကားနားထောင်တာကောင်းဆောင်စကားနားထောင်တာထက်ကိုယ်အစဉ်ပြေတာကိုပဲလှုပ်ဖို့အာဒီဒအပေါ်ပြင်းပြကြတယ်ဖျားပေးတဲ့ယူပါရင်ကိုတွားဖို့ဆိုတာနာခံခြင်းလမ်းကလွဲပြီးအချားမရှိဘူးတို့ဖေရဲ့စကားကိုနားထောင်ပြီးကလွဲပြီးအချားမရှိဘူးတို့ကိုရဲ့စကားကိုနားထောင်ပြီးတွားတဲ့ခြေလမ်းဟာသူ့ရဲ့ဘယင်ပိတ်တဲ့ကိုရရှိစေခဲ့တယ်အဲ့တော့ဘယင်ဖြစ်လာတဲ့နောက်ပိုင်းမှာသူဟာဖျားစကားနဲ့
ตาจ้องตูก็พยาไปได้กระดิดอรี่เนี่ยเวคเลยอานิชัชชิโลอมารีโลโลพยาไปไล่ตามหอบบ่ดาวิกเลยอานิชัชฤชิดาเวตะเกซูช้อลุถัดตองซูบาเตะดาใบแมดาวิกหาเบลุอฉีนี่เวยอกๆนาคันจินแลงโกเปลี่ยนชอบเคเลยตาจ้องตูบ่พยาทาได้อัจฉริกะนี่ลวยไม่ตวาดาผิดเด ท่านจ่าเรามาลุงอาอุมาเนื้ออุกาเบสงนีนาคันเจเน่ป้าวินเคเร่จันเน่ต้องหาสงดีมิชอบนั่งเกจับบุยิ่งชุกกางเกงตะจวดอร์เลยยิ่งรู้เชื่อมโยมาสาวบุปโยเกเรลุงอาอย่างมะกะจ้าเข็บเบเมตะเกสาวนี่รอเตียอันเนสเบยาวลาจ่าเลยจันเน่ต้องอยากชื่อเสียงจงอาณาคันเจนแรงงานนี่ทรีพยาตัวจ่าเลยรับพยาตัวเลยแต่ฉันต้องวิ่งหนีออกยาวลาบิตะโกนมีกิลขนาดพี่รอตัวพนมาอุซงยามะขุนยีกันเน่ เล่นเล่นตัวเราบ่เราลูกต้องทำโจ้กันเอรินเนียมาลาสู้วิจารณ์สุดอ่ะจนมีอย่างมีต้องจะเสียใจกันเนี่ยชุดสุดเลยเอรินรู้เทมาเราป้าจ่าเลยไหมน่าแข็งโลกไปเลยผู้ขาดเนี่ยมันน่าแข็งโลกจงยันเด็กขาดอ่ะปูจีบาร์เลยถ้าจำน่าแข็งจริงแล้วมาบอกอันนี้เป้าหมายเนี่ยที่จีนแลนด์จีนเนี่ยเราจะเทมาไม่ใช่บุน่าแข็งจริงเทมาไม่ใช่เลยสุดเลยกังซีเอามา ไปตรงไหนยิ่งชูเนี่ยสาดินตัวเรียกเชื่อมาแต่ไม่มีเรื่องหัวละตัวเนี่ยลงงานมีอะไรแต่ก้าวมาไม่ใช่เปล่าโซ่ไรเดียพี่เดี๋ยวเราง้าโป้เลยไอ้มาที่เนี่ยง้าไปเป็นยาเย้ากงมีเลยสุระตัวด้วยมันจะเอาพี่นี่ข้าตีดีชาเลยโซ่เลยไอ้ยาดีดังไปเราโจซาโจซามาพี่เด็กชิงเรื่องยาเฉยโซ่ลุงเอรุยโจซาเองบางสุขพี่ไม่รู้ทันได้จ้าเลยเพราะว่าตะกุลโจซาบีเพราะว่าส่งน้องมางาโจซาอะไรเลย บ้ามามาพี่ลาบาลาลูกที่ลาจ้าเลยแต่เป็นแม่ที่เรียกเชื่อมาอาลุงฮะน้องจ้ากงจูซาเลยเสกามามาบ้าบุพยาเลยตัวโบจ้าบ้าแต่เป็นแม่พยามาบ้าเบจูซามุริฮะไอ้ยามาทีน่าปูมีอะไรไปดูส่วนสานเนี่ยจูซามุริเชิงกงลูดาเป็นมันอะบ้ามาพี่มาลาเลยน้องจะเนี่ยมามาเยี่ยชูยาวลาเลยบ้ามาไม่เชื่อเลยก็ต้องยุคเข้าตามีเลี้ยงเนี่ยนกบัตโต้ฮอบเยอะเลย ขนาดจ้าเราเปิดรูปเล็บบีโร่ยังนี่อยากกูช่วยใครบีงานรู้ก็เอาพันบุไม่บีเลยเปิดรูปอะไรยิ่งชูจีบีน้ำเลยบุกูรอจะโน้ตโจ้จ้าแค่บีที่ใช้มาพี่นายบุมาพี่นายดอกบาบุโลเปียนสูเลยแต่เป็นแม่กูรอไม่โน้ตชีเลยสูเลยแต่เขาเล่าดอกน่ากันเจนเลยเล่าจีบามีเปิดรูปเล็บบัวเนี่ยเล่าจีเลยตุ่มยันเทมาบางงานมาบ่มาเล่าแต่เป็นแม่ยิ่งชูเปียวเลยแต่ตุ่มไปกงกูชาเลยเด้ ยันสวยไรเดียวยุคที่เลี้ยงมันก็ขันใจอะไรแต่ก็คุณเนี่ยยันนี่ลาบอสวยเลยสวยจีอ่ะงานเรื่องเนี้ยนี่นี่เราไม่เข้าตู้ตัดแต่งมาที่เราไม่อะไรงานเลยแต่ข้ามมาไม่จบปุ๊บตีจงเทิดอะไรเราไม่กงในบุเลนเอาดิสิงก็คุณยิ่งต้องอะไรเทเลเลนดิสิงเราเนี่ยต่อไหมถ้าเล่นไม่กงได้บุไปก่อนเราสู้ไปแล้วงานเรื่องเนี้ยเลยไปดูไอ้ที่เนี่ยมายันอะไรเดียวบอกยังงานจ้ากันตู้ชาเนี่ยเรื่องอะไรฮะ โลกาเทมามันชิบูอเมริกาคนน่าขันเจนี่มาเวชีเรสโซราบาเวอะไรยังไงอยากกูช่วยโซบิโยเรยิ่งชูสกับปอมน่าขันไล่เด็ดด้วยตัวยาไล่ด่ากันน่าขันไล่ด่ามันยังเอามาเวเราได้รู้กูชิบิตัวอ้าวเราไม่ส่งเข้ามาเยชูกับชิดมียาโกส่งไปตัวน่ากูไล่พวกไม่เปียกอย่างนี้เดี๋ยวเขาจะตัวมีกูมามาทุบตัวบุทุบเสียเลยมันรู้แล้วเอาแต่เดียร์ยานี่บีแต่จังดูชิดมียาโกส่งไป เยชูน่าไล่ลาพี่เลยเยชูเนี่ยตัวเนี่ยน่าขันจริงเชื่อแล้วหรือไม่ล่ะพี่ตรงนี้จะมาเราเยชูเปลี่ยนใจตัวเก็บตัวอาพี่รู้บ้างมีอะไรบ้างไอ้ตัวบูชาตัวเก็บใจมันหอบละแล้วเจ้าน่าขันจริงเนี่ยแล้วบอกชอบเด็กเชื่อแล้วหรือฮะโยมันรู้มีอะไรเอามีมือหรือยังไม่สุดถ้าพี่อยากมันรู้รับบุตรมาเนี่ยเราต้องไปสุดตามไปเลยพ่อพี่อยากมาโกรธสกาวกูน่าขันจริงเนี่ยแต่ฉันไม่รู้มาซะบ้า นักการจีมาอาทิตย์ตัดตาไปบ้ากรุสกาบอมันนักขันบีอาเชนีบลูเวชิชิแล้วมาเลยตัวบุมาซาบ้า
ကျွန်တော်တို့ရဲ့ဒီနေ့ဒီဘာသာရေးအတွက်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 ဒီနေ့ဒ